ສະບາຍດີພີ່ນ້ອງ ສະບາຍດີຕອນກາງຄືນບໍ່ ບໍ່ແມ່ນພີ່ນ້ອງ ຕອນເຊົ້າ ໄປແຕ່ຕີ 3 ພຸ້ນ ໄປຫ້ວຍປາແດກຍັງບໍ່ໄດ້ພີ່ນ້ອງ ຫາເຫັດປວກ. ນີ້ກໍມາໝ່ອງເຄີຍເອົາພີ່ນ້ອງເອີຍ ໝ່ອງເຄີຍເອົາກໍເລີຍມາກວດເບິ່ງ ມາກວດເບິ່ງວ່າມັນຈະອອກບໍ່. ເຂົາເອີ້ນວ່າເຫັນຢູ່ພີ່ນ້ອງ ເອີ້ນວ່າເຫັນຢູ່ ເຫັນຢູ່ ເຫັນຢູ່ ເຫັນບໍ່ພີ່ນ້ອງ? ອອກບໍ່ຫຼາຍ ອອກບໍ່ຫຼາຍ. ອອກບໍ່ຄ່ອຍຫຼາຍແຖວນີ້ນະ. ງັດມາໃຫ້ເບິ່ງ ເຫັນສາມດອກ ສາມດອກ ສີ່ດອກ. ງັດມາໃຫ້ເບິ່ງກ່ອນ. ມັນກໍຂຶ້ນ ມັນກໍຂຶ້ນໃໝ່ໆນີ້ ຍັງນ້ອຍໆນີ້ພີ່ນ້ອງເອີຍ. ໄດ້ອອກນ້ອຍກໍໄດ້ ບ່ອນນີ້ມັນອອກນ້ອຍ ແຕ່ລະປີກໍອອກບໍ່ຫຼາຍ. ຍຸງກໍຫຼາຍພີ່ນ້ອງ ມາເຊົ້າໂພດ ໄປເລາະຮອດບ້ານເຄີຍຫຼ້າພຸ້ນເດ້ ຫ້ວຍປາແດກ ບໍ່ໄດ້ ກັບມາບ້ານເຈົ້າຂອງອີກ. ເບິ່ງດູນີ້ ປາດ ດອກບັກງາມໆນະພີ່ນ້ອງເອີຍ. ນີ້ຄືອອກນ້ອຍແທ້ລະ. ທຸກປີເຮົາມາຈອບບ່ອນນີ້ນະ ທຸກປີ ຈອບທຸກປີ. ສີ່ຫ້າດອກເນາະ. ທຸ່ມເທກັບການຫາເຫັດເນາະ ແຕ່ 3 ໂມງເຊົ້າ ໄປຮອດບ້ານເຄີຍຫຼ້າ ບໍ່ໄດ້ຈັກດອກ. ໄປໝ່ອງທາງເຂດເຄີຍຫຼ້າໄດ້ ບໍ່ໄດ້ຈັກດອກ ກັບມາອີກ ກັບມາໃໝ່ ມາໄດ້ຫ້າດອກ ຢູ່ໝ່ອງເຈົ້າຂອງເຄີຍເອົາ ຫາກະພົ້ນ. ຕອນນີ້ກໍລຸຍຕໍ່ອີກໜ້ອຍ ແຈ້ງລະ ໄປແຕ່ 3 ໂມງເຊົ້າ ຈົນແຈ້ງລະ. ໄປທາງໃດກໍເຈີແຕ່ຄົນນະ ເດັກຫຼໍ່ ຄົນຫຼາຍ. ຫຼາຍໂພດໂພຄົນກໍໄດ້ ທັງລຸ່ມກໍຄົນ ທັງເໜືອ ທັງໃດກໍຄົນ. ເລາະໄປເລື້ອຍໆ ຈົນຮອດຫ້ວຍແລ້ວພີ່ນ້ອງເອີຍ. ເຫັນໄຂ່ເຫັດລະໂງກ ເກັບອີກ. ເຫັດປວກຫ້າດອກ ໂອ້ຍ ໂພດກະໂພ. ໄຂ່ນ້ອຍມັນກໍເຄີຍ ມັນແຕກລະ. ມີໝູ່ບໍ່? ປາ ນ້ຳຫ້ວຍຫຼາຍເລີຍເນາະ. ໃບຍາງຫຼາຍ ເຮົາກໍບໍ່ຮູ້ຈັກໝ່ອງມັນອອກນຳ ຫ ຫາໄປຊື່ໆ. ມາເຫັນລາວພີ່ນ້ອງ ຫາກໍອອກຊ້ຳນີ້ ປາດໂທ້. ທັງລຸ່ມດອກບານ. ເອີ ໄດ້ດອກບານຢູ່ໃສນະ? ມັນອອກຢູ່ໂຄກກໍອອກຄືກັນເນາະ. ຖ້າວ່າຢູ່ຫ້ວຍອອກບໍ່? ໂອ້ຍ ຢູ່ຫ້ວຍມັນກໍຄົນໂພດຄົນໂພ. ຄົນຫຼາຍບໍ່? ປາດ ເຕັມຕາ ເຮົາກໍຫາກໍຂຶ້ນມາແລ້ວເດ້. ນີ້ລາວເກັບໃນໃກ້ໆ ນີ້ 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 ລາວເກັບໃນຫົວໂພນ. ບໍ່ວ່າໃຫ້ລາວເກັບ ລາວເກັບໄດ້ເຕັມກະຕ່າພີ່ນ້ອງ ມີແຕ່ດອກງາມໆ. ມາເບິ່ງແນມມາໃກ້ໆ ຈັກແມ່ນຫຼືບໍ່ແມ່ນເຫັດປວກກໍໄດ້ ຄືນ້ອຍແທ້ລະ. ໝູ່ຂອງເຮົາກໍຄືນ້ອຍແທ້ ນີ້ບໍ? ເຈີອີກແລ້ວພີ່ນ້ອງເອີຍ ໝູ່ທີສອງ ຍ່າງຕາມຫາໂຕຄົນ ຕາມຫາເຫັດປວກຕັ້ງແຕ່ຕີ 3 ເຈີດອກບານໜ້ອຍດຽວນະ. ໂອ້ຍ ເຫັດປວກກຳລັງອອກພີ່ນ້ອງເອີຍ. ບານດອກຕຸ້ມກໍເກັບແລ້ວ. ເຫັດປວກນ້ອຍ ເຫັດປວກລອບສອງ ແລະ ລອບແລກມັນບໍ່ອອກຊ້ຳ. ແຕ່ວ່າທາງອື່ນເຫັດອອກແທ້ໆ ທາງເຂດເຈົ້າຂອງນີ້ກໍຫຼາຍຢູ່ເຫັດ ເຂົາເຈົ້າມາເອົາເຕັມກະຕ່າ. ໝ່ອງທີ່ເຄີຍເກັບນະ ຂຶ້ນມາບໍ່ທັນພີ່ນ້ອງເອີຍ ຂຶ້ນມາບໍ່ທັນ. ໂອ້ຍ ຄືວ່າແຫຼະ ດວງໃຜດວງມັນເນາະ ບໍ່ແມ່ນດວງຂອງເຮົາ ມາກໍບໍ່ທັນ. ກໍຊິເປັນຂອງເຮົາກໍຊິທັນເນາະ ມາບໍ່ທັນ ເປັນຂອງເຂົາ. ເຫັນເທົ່ານີ້ແຫຼະ ເຮົາເຫັນແຕ່ລະໝ່ອງກໍໄດ້ ເຫັນເທື່ອລະໜ້ອຍເນາະ. ວາດສະໜາເຮົາພີ່ນ້ອງເອີຍ ສຸດທ້າຍກໍພໍ້ນຳເຂົາພີ່ນ້ອງເອີຍ ພໍ້ນຳເຂົາແລ້ວພີ່ນ້ອງ ພໍ້ແລ້ວ ພໍ້ແລ້ວ. ໂອ້ຍ ຫາຈົນເມື່ອຍ ມາພໍ້ນຳເຂົາແລ້ວພີ່ນ້ອງເອີຍ. ລອບນີ້ເຕັມໂພນໄອຍະ ລອບນີ້ ໂອ້ຍ ວາດສະໜາເຮົາ ພໍ້ແລ້ວພີ່ນ້ອງເອີຍ. ນີ້ໆໆໆ ໂອ້ ເຕັມໂພນອາຍະ ວາດສະໜາ ໂອ້ຍ ພໍ້ແລ້ວພີ່ນ້ອງເອີຍ ນີ້ ໂອ້ໂທ້ ພີ່ນ້ອງເອີຍ ຫັກແລ້ວດອກເນາະ ເຕັມໂພນອາຍະ ລອບນີ້ຈັ່ງໃດກໍເຕັມໂພນອາຍະແນ່ນອນ. ອ້າວ ພຸ້ນໆ ພີ່ນ້ອງ ມັນແຕກຂຶ້ນມາ ພີ້ໆໆ ເກັບກ່ອນເດີພີ່ນ້ອງເດີ ເກັບກ່ອນ ເກັບກ່ອນ ຊ້າບໍ່ໄດ້ເດ້ ຊ້າແລ້ວຈົບເກມເລີຍ. ໂອ້ຍ ວາດສະໜາ ບາດຊິໄດ້ພີ່ນ້ອງເອີຍ ບາດຊິໄດ້. ປາກດັງກໍບໍ່ໄດ້ ຄົນຊິມາ ໃຄແຕ່ມາຄົນດຽວພີ່ນ້ອງ. ເຫັດປວກພີ່ນ້ອງເອີຍ ເຫັດປວກ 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 ພໍ້ແລ້ວ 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 ຕາມຫາແຕ່ຕີ 3 ພີ່ນ້ອງເອີຍ ຕາມຫາແຕ່ຕີ 3 ພໍ້ຈົນໄດ້. ແຕ່ຕີ 3 ເຮົາຕາມຫາເຫັດປວກນະ ແລ່ນສອດພຸ້ນສອດພີ້ພີ່ນ້ອງເອີຍ ເພື່ອຊິໄດ້ ເພື່ອຊິເຫັນ. ປາດ ແຕ່ດອກໃຫຍ່ເດ້ພີ່ນ້ອງ. ຄັກປານຫຍັງແລ້ວແຫຼະບາດນີ້ ສົມໃຈເຮົາແລ້ວ ສົມໃຈເຮົາແລ້ວພີ່ນ້ອງເອີຍ. ບໍ່ມີຜູ້ຖືກ້ອງໃຫ້ກໍເບິ່ງດອກເຫັດເອົານີ້ແຫຼະພີ່ນ້ອງເອີຍ. ນີ້ໆໆໆ ປາດ ຈິມໆຢູ່ນີ້ພີ່ນ້ອງນີ້ ກຳລັງຂຶ້ນເລີຍ. ຄັກປານຫຍັງແລ້ວ ວ່າຊິເຫັນ ເຮົາເຄີຍເຫັນເຂົາເກັບໂພນນີ້ນະ ເຮົາກໍເລີຍວ່າມາເບິ່ງດູວ່າ ພັດອອກກະຫຼີ. ດູພີ່ນ້ອງ ໂອ້ ຄຸງຫາກ ປໍ ຕະລຽນກັນ ປໍ ໂຕພີ່ນ້ອງ ງາມເລີຍສອຍ. ມັນອອກຕາມໂພນແຖວໂຄກພີ້ ເຫັດປວກນະ. ຫັກດອກນີ້ ຫັກໃນໃສເດ້ ຕີນມັນຢູ່ໃສ? ເບິ່ງກ່ອນພີ່ນ້ອງ ແທນວ່າມີບໍ່ນະ? ມີຢູ່ພີ່ນ້ອງ. ອຸ້ຍ ນີ້ໆ ແມ່ນໆໆ ນີ້ພີ່ນ້ອງນີ້. ກ້ອງກໍສັ່ນ ຂໍໂທດຂໍອະໄພນຳຫຼາຍໆ ພີ່ນ້ອງເອີຍ. ຖ່າຍມືດຽວເນາະ ມັນເລີຍສັ່ນ. ຂາຕັ້ງກ້ອງກໍບໍ່ໄດ້ຖືມາ ພາວ ມາແຕ່ບ້ານເຄີຍ ມາແຕ່ຫ້ວຍປາແດກ ບ້ານເຄີຍຫຼ້າພຸ້ນ ມາຮອດເຮືອນ. ຮອດເຮືອນປະມານແຈ້ງ ກໍມາຕໍ່ເລີຍ ບໍ່ໄດ້ກິນຮອດນ້ຳນະ ນ້ຳກໍບໍ່ກິນນຳ ຫາເຫັດ ຢາກເກັບເຫັດນີ້ ຈິ້ມບໍ່ໄດ້ດອກ ເປັນຈັ່ງຊີ້ ນີ້ຫັກເລີຍ. ໝູ່ນີ້ຫຼາຍຢູ່ດອກ ພີ່ນ້ອງເບິ່ງລະ ທາງພຸ້ນກໍມີ ດຽວກວດເບິ່ງກ່ອນແທນ ພໍໄດ້ແກງຢູ່ດອກເບິ່ງ. ໂອ້ຍ ຫັກເກີຍ ເຫັດມັນຫັກຈ້ອຍ ຈັກຫັກມາແຕ່ໃສບາດ ພີ້ ເຫັດມັນຫັກ ໄປເຂີ່ຍມັນຫັກຈ້ອຍ ໂອ້ຍ ຈັກຂຶ້ນມາແຕ່ໃສ. ສົງໄສຢູ່ບໍ່ນີ້ ຂິງໝົກຂິງເມັກ ຈະແມ່ນຢູ່ບໍ່ນໍ? ໂອ້ ແມ່ນອີ່ຫຼີພີ່ນ້ອງພຸ້ນ ແມ່ນໆໆໆ ນີ້ກໍແມ່ນ ຈິ້ມໆຢູ່ໃນເຫງົ້າໄມ້ນີ້ ຈິ້ມໆຢູ່ໃນເຫງົ້າໄມ້ນີ້ພີ່ນ້ອງເອີຍ ນີ້ຈິ້ມໆກັນຢູ່ໃນນີ້ນະ ເຫັນບໍ່? ງັດມືດຽວ ໂອ້ຍ ສັ່ນແດ່ພີ່ນ້ອງເອີຍ ຂໍໂທດນຳຫຼາຍໆ ຕາມຫາເຫັດປວກ ຕີ 3. ໂອ້ ຫັກລະໂຕນີ້. ຍັງບໍ່ຍອມເມືອງ່າຍດອກພີ່ນ້ອງເອີຍ ຮູ້ຈັກໝ່ອງມັນອອກແບບນີ້ ອອກຂ້າງໂພນແນວນີ້ ໄປເລື້ອຍໆ. ບ່ອນນີ້ປວກຕື້ນ ບ່ອນນີ້ດອກສັ້ນ ໂອ້ ປວກຕື້ນດອກສັ້ນ ງັດແລ້ວລຸໄປເບິດເລີຍ. ກໍບໍ່ໄດ້ຢາກເອົາອັນນີ້ປານນັ້ນດອກ ແຕ່ວ່າປວກມັນຕື້ນ ງັດແລ້ວແຕກລົງໄປເລີຍ. ຫັກແລ້ວໂຕນັ້ນ ມັນແຂງ ມັນຍັງດຸດຂຶ້ນມາໄດ້. ເນາະ ໂອ້ ເຈີສາມໝູ່ ຖືໂຄມມານຳ ມາຮອດເຮືອນຍັງມືດໆຢູ່ ມາຕໍ່. ແຕກຜົວໂລດ. ໂອ້ຍ ດອກຫຼຸດ. ໄປທາງໃດເລີຍ ຖົມໄວ້ຄືເກົ່າເດີ. ເບິ່ງກັນຕໍ່ ຍັງບໍ່ເບິດ ຍັງບໍ່ເບິດ ພີ້. ຍັງບໍ່ເບິດ ຍັງບໍ່ເບິດ ກັນຍາວໆ. ເບິ່ງຕໍ່ ນີ້ຕົວຈູມໃໝ່ໆເລີຍ ກຳລັງຂຶ້ນຕົວນີ້ ກຳລັງຂຶ້ນ ຕົວເທິງນີ້ກຳລັງອັນນັ້ນ ກຳລັງຊິເປັນກຸບແລ້ວ. ປາໂທ ຂຶ້ນມາເລີຍ ໄງ່ຂຶ້ນໝົດເລີຍ. ຫຼາຍຄົນວ່າເອົາເລິກຫຼາຍມັນຊິບໍ່ມີອັນນັ້ນ ມັນໄດ້ໄງ່ຂຶ້ນແລ້ວພີ່ນ້ອງເອີຍ ໄດ້ໄງ່ຂຶ້ນແລ້ວ ຈຳເປັນຕ້ອງເອົາຕົວະ ໄງ່ຂຶ້ນດົງຂຶ້ນມາ. ເຂົາບໍ່ທັນຮູ້ວ່າຢູ່ໂຄກເຫັດອອກ ຄັນເຂົາຮູ້ນະໂຄກແຕກໂລດ. ວ້າຍ ພີ່ນ້ອງ ນີ້ກໍແມ່ນ ນີ້ກໍແມ່ນ ພີ່ນ້ອງ ນີ້ກໍແມ່ນ ປາດໂທ້ ພີ່ນ້ອງເອີຍ. ມີຄົນມາທາງນັ້ນ. ເຂົ້າເກັບກ່ອນເດີພີ່ນ້ອງເດີ ມີຄົນມາຢູ່ຕອນນີ້ ມາເຫົ່າຄົນ ຄົນກຳລັງມາ. ຄົນມາ ຄົນມາ ແຕກຂຶ້ນງາມໆເລີຍ. ນີ້ ຖອດເອົາ ຖອດເອົາ ນີ້ກໍແມ່ນນີ້ພີ່ນ້ອງ ນີ້ກຳລັງຂຶ້ນ ນີ້ ນີ້ ແມ່ນເບິດແລ້ວນີ້ ກຳລັງຂຶ້ນ ກຳລັງຂຶ້ນ. ເອົາໄປເບິດດິນເລີຍ ຍຸງກໍພໍຍຸງພີ່ນ້ອງເອີຍ ຍຸງກໍຫຼາຍ ເບິດ ຢູ່ນີ້. ດິນແຂງໆ ມັນຍັງດູດຂຶ້ນມາໄດ້ ມັນບໍ່ໄດ້ຢ້ານເລີຍ. ພາບກໍຢາກສັ່ນແດ່ພີ່ນ້ອງເອີຍ ໂທລະສັບມັນກໍ ເຂົ້າມາປ່າແລ້ວສັນຍານມັນບໍ່ຢາກມີແລ້ວ ມັນຢາກຣີບູດ ມັນຢາກຣີບູດຊິມແລ້ວມັນຢາກສັ່ນ. ອອກໃຫ້ເບິ່ງກ່ອນພີ່ນ້ອງ. ປາດໂທ້ ໃສ່ຫຼາຍຢູ່. ຄັກ ມັນຍັງໄດ້ເກັບຜູ້ດຽວ. ນີ້ ຍຸງກໍພໍຍຸງພີ່ນ້ອງເອີຍ. ຍຸງກໍຫຼາຍພໍຍຸງ. ໃຄຢູ່ເຮົາຈັ່ງຕັດສິນໃຈຂຶ້ນໂຄກ ລົງໄປຮອດຫ້ວຍແລ້ວມັນບໍ່ມີຢູ່ຫ້ວຍ ຂຶ້ນໂຄກເລີຍເຮົາກໍໄດ້. ຄິດວ່າຢູ່ຫ້ວຍມັນຄົນຫຼາຍເກີນແລ້ວ ຂຶ້ນມາໂຄກກໍຊິມີຢູ່ຕິ ບໍ່ໄດ້ອີ່ຫຼີ. ນີ້ ນີ້ ກຳລັງແຕກຂຶ້ນມາໜ້ອຍໆ ນີ້. ຍຸງນຳມືຊິວ່າ ໂອ້ ພີ່ນ້ອງ ຍຸງກໍກິນພະຍຸງ. ອີກພີ່ນ້ອງເອີຍ ເຫັນອີກແລ້ວ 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 ອືຫື. ນີ້ ຂຶ້ນມາບາດນີ້ ເປັນໃດພີ່ນ້ອງ ໂອ້ຍ ແຕກຊ້ຳ ເສຍດາຍເດ້ ດອກງາມໆນະ ເຮັດແຕກ. ຍຸງກໍພໍຍຸງຖະຫຼົ່ມ. ພໍ້ເຫັດເຜິ້ງ ເກັບເຫັດເຜິ້ງພີ່ນ້ອງເອີຍ ນີ້ ງາມອີ່ຫຼີ ເກັບໄປສອງສາມດອກກໍລະ ບໍ່ໄດ້ຖ່າຍໃຫ້ເບິ່ງ ດູ ປາດ ແຂງປົກເລີຍ. ໄດ້ສາມດອກແລ້ວເຫັດເຜິ້ງ. ກໍໄດ້ແຕ່ໝູ່ດຽວຫັ້ນແຫຼະພີ່ນ້ອງເອີຍ ອຸ້ຍ ຕິດກັນ ໄດ້ເທົ່ານີ້ແຫຼະ ໝູ່ດຽວ ເຫັດເຜິ້ງ ໝູ່ດຽວກໍມີແຕ່ດອກງາມໆນະ ໂຕນີ້ຕິດກັນແລ້ວຂຶ້ນມາ ດິນມັນແຂງແລ້ວມັນຮີດຂຶ້ນມາ ຊິວ່າບໍ່ ດອກນີ້ ດອກນີ້ ພໍ້ກັນໃໝ່ເດີພີ່ນ້ອງ ຂອບຄຸນຫຼາຍໆທີ່ເຂົ້າມາຮັບຊົມ.